မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶႃႈ။ ၶမ်ႈၼႆႉႁဝ်းၶႃႈ ၶၢဝ်းတၢင်း ၼႃးၵေႃႇၼႆႉၶႃႈ ၼႆႉၶႃႈ သဵၼ်ႈတၢင်းမိူင်းႁဝ်းၶႃႈၼေႃႈ။ ၼႆႉၵေႃႈ သဵၼ်ႈတၢင်းမိူင်းႁဝ်းၶႃႈ မႃးမိူဝ်းၸွမ်းၵၼ် သဵၼ်ႈတၢင်းမိူင်းလီဝၢၼ်ႈၶႃႈၼေႃႈ။ မႃးၶႃႈ မိူဝ်းၸွမ်းၵၼ်ၶႃႈ။ သဵင်လူမ်းတေမေႃး သႃႉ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  ၼႆၶႃႈၼေႃႈ ပီႈၼွင်ႉၶႃႈ။ ၼႆႉ သဵၼ်ႈတၢင်းၼႆႉ သွင်ႇၵၼ်ၼႆႉၶႃႈ သွင်ႇၵၼ်ၼႆႉၶႃႈ။ ပေႃးယိပ်းၽူင်းယိပ်း ပေႃးယိပ်းမၼ်းၼႆႉ တူၵ်းသွင်ႇၽွၵ်ႈမႃးၼႆႉၼေႃႈ။ ၼႆႉၶႃႈ သဵၼ်ႈတၢင်းမိူင်းၸွမ်းၵၼ်ၼႃႇ။ ၼႆႉၶႃႈ သဵၼ်ႈတၢင်းမိူင်းႁဝ်းၶႃႈ ၼႆႉၶႃႈ ၼႆႉ သွင်ႇလုၵ်ႈသွင်ႇပၢၵ်ႇၵၼ်ၼႃႇ သွင်ႇၵၼ်ၼႃႇ။ ၼႆႉၶႃႈ ဢဝ်မိူဝ်းၸွမ်းၵၼ် ထိုင်ဝၢၼ်ႈၶႃႈၼေႃႈ။ မိူဝ်းၸွမ်းၵၼ်ယဝ်ႉၶႃႈ ပီႈၼွင်ႉၶႃႈ။ ဢဝ်တၢင်းမိူင်းဝဵင်းဝၢင်းၸၢင် မိူဝ်းထိုင်ဝၢၼ်ႈႁဝ်း ဝၢၼ်ႈၼႃးၵေႃႇၶႃႈ။ မိူဝ်းတူၺ်းၸွမ်းၵၼ်ၶႃႈၼေႃႈ။ လုၵ်ႉၶဝ်တႃႇ ဢၼ်ၼႆႉယင်းသႂ်ႇမၢၼ်ႇတႃႇၵႂႃႇၼေႃႈ။ လုၵ်ႉၶဝ်တႃႇ လုၵ်ႉတႃႇ ဢၼ်ၼႆႉ လႆႈမိုၼ်ႇလႄႈ ပၢင်လိၵ်ႈၶွင်ၼႃႈၵေႃႈ တေၶႅမ်ႉ ပေႃးပဵၼ် ပေႃးၾူၼ်တူၵ်းတႄႉ တၢင်းမၼ်းၵေႃႈတေမိုၼ်ႇ။ တၢင်းၼႆႉၵေႃႈ တေပဵၼ်သူၼ်ၶဝ်ႈၵၢပ်ႇ ပီႈၼွင်ႉၶႃႈၼႆႉၶႃႈ။ ပီႈၼွင်ႉၶႃႈ တၢင်းမိူင်းၸၢင်ႉဝႃႈ ႁဵတ်းၵၼ် သူၼ်ၶဝ်ႈၵၢပ်ႇၶႃႈ။ ၼႆႉၶႃႈ သဵၼ်ႈတၢင်း သဵၼ်ႈတၢင်း ပေႃးဝႃႈ ၽူႈပၢၼ်ၼႆႉ ပဵၼ်ႁွင်ႈပဵၼ်ႁွင်ႈၼႆႉ။ ၸဝ်ႈၼိၽွၼ်းၼႆႉ ပဵၼ်သဵၼ်ႈတၢင်းၵၢၼ်ၼႃႇ။ သဵၼ်ႈတၢင်းၵၢၼ် ပေႃးဝႃႈ ပီႈၼွင်ႉလၢႆတီႈမႃးႁဵတ်း သဵၼ်ႈတၢင်းၶႃႈ သဵၼ်ႈတၢင်းၶႃႈ။ ပေႃးၾူၼ်တူၵ်းတႄႉ တေပဵၼ်ႁွင်ႈ တူၵ်းၵေႃႈ မၼ်းၵေႃႈတေမုၼ်ႈၵႂႃႇၼၼ်ႉၼႃႇ။ ၾူၼ်တူၵ်းၵေႃႈ မၼ်းၵေႃႈတေ ၶႅၼ်းတီႈဝၢၼ်ႈၵႂႃႇ သဵၼ်ႈတၢင်း တူၵ်းၵႂႃႇမႃးလႄႈ ၶႃႈ ဝႃႈႁဝ်းမႃးလႄႈ ၶႃႈမႃးၵေႃႈ လႆႈႁႃလႄႈ သွင်သၢမ်ၵၢပ်ႈလႃႈၶႃႈၼႃႇ။ တေမီးလၢႆမၼ်းၼႆႉၶႃႈၼေႃႈ ႁဝ်းတူၺ်း ဝႃႈတၢင်းၼႆႉ တေဝႃႈတၢင်းၼႆႉ တေမီးလၢႆမၼ်းၼႆႉ။ တေမီးလၢႆၼႃးထီး။ သွင်ႇတႄႉဢႃႈ သွင်ႇ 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 ဢူၺ်း သဵၼ်ႈတၢင်းတူဝ်လဵဝ်ဢႃႈ။ ဢေႃႈ မေႃႁဝ်းလႆႈပလၢတ်ႈၼႃႇ။ လူဝ်ႇဢဝ်ၸွမ်းတၢင်းၶၢဝ်ႇၼႆႉၼႃႇၶႃႈ၊ မၼ်းပဵၼ်လုၵ်ႈပဵၼ်လၵ်း ပဵၼ်လုၵ်ႈပဵၼ်လၵ်း လုၵ်ႈၵသဵတ်ႈ။ ပေႃးၽႅဝ်မႃးမိူင်းၼွၵ်ႈၸိုင် မၼ်းၵေႃႈ ဢဝ်ၵေႃႈၵႅၼ်ႇမႃးယူႇၼႃႇ။ တႃႇမႃး မိူင်းႁဝ်းၼၼ်ႉၼႃႇ ၵေႃႈပႆႇၶႅၼ်း သဵင်တင်ႈ ဢဝ်တူဝ်မႃးၶႅၼ်း ဢဝ်ပဵၼ်လုၵ်ႈပဵၼ်လၢၵ်ႈ ၶႃႈ ၼႆႉၶႃႈ မႃးတူၺ်းၵၼ် ၼႆႉ ၵူၼ်းၼႆႉၼႃႇ လွႆယဝ်ႉ လူင်းလွႆယဝ်ႉ။ ဢႆႈယဝ်ႉ ၶွင်ၶဝ်ၵႂႃႇပၼ်လၢႆၸိူဝ်း။ ပေႃးဝႃႈလႆႈထိုင်ယဝ်ႉ လႆႈပဵၼ်ႁွင်ႈမိူင်း တၢင်းၼႆႉတေပဵၼ်တီႈပိူၼ်ႈတွႆႇမၢၵ်ႇႁိၼ် တၢင်းလင်ၼႆႉ။ ဢၼ်ၼႆႉတေပဵၼ်ၼမ်ႉလၢဝ်း။ ၶိုၼ်ႈလွႆဢဝ်ၶႃႈ။ ပေႃးဢမ်ႇၸႂ်ႈၵူၼ်းဝၢၼ်ႈၼေႃႈ လႃႈ ၶီႇလူတ်ႉ ဢဝ်လႄႈ ၵႄႈၼေႃႈ။ လွႆသၢႆးလူင် လွႆသၢႆး ဢၼ်ၼႆႉ ပဵၼ်လွႆသၢႆး ပဵၼ်တူၺ်းၶႃႈ ၶိုၼ်ႈလွႆၶႃႈ ၶိုၼ်ႈလွႆ ၼႆႉ။ ၵဵတ်ႉၼိုင်ႈလႄႈၼႃႇ ၵူမ်ႈၵၢတ်ႇဢဝ် ၼႆႉ လုၵ်ႉလၵ်ႉ လုၵ်ႉလၵ်ႉ။ လူတ်ႉၼႆႉ သဵင်ၵေႃႈ တူၵ်းၶၢႆယူႇ ပဵၼ်လူတ်ႉၶႄႇ။ ဢၼ်ၼႆႉတေပဵၼ်ႁႆႈၶႃႈၼေႃႈ၊ ဢၼ်ၼႆႉတေပဵၼ်ႁႆႈၶႃႈ။ တူၺ်းၵူၼ်းထႆးမႃး။ ၵူၼ်းတူၺ်း လၢႆလၢႆမူတ်းၼေႃႈ။ ၵေႃႈမႄႈၸမ်ထိုင်မႃးယဝ်ႉၶႃႈၼေႃႈ။ မၼ်းမီးတီႈလႂ် မီးၼႃႈႁၢင်ႈဝၼ်းၼႆႉ ပိူၼ်ႈသႂ်ႇ မႃးႁႃလုၵ်ႈဢွၼ်ႇ မႃးသိုဝ်ႉလုၵ်ႈဢွၼ်ႇ။ ၶဝ်ႈမႃးလႄႈၶႃႈ။ မႃးလႄႈ။ ၼၼ်ႉၵေႃႈ။